ཞིང་པ་པོ་ནི་ཕི་ཡ་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། ལྷན་རྒྱས་ཏེ་ནེ་དེ་རིང་ངི་སྒྲིག་རིམ་མི་ཕི་ཡ་ཏེ་ནེ་ང་ཞ་ཕེ་སྒམ་ཡུལ་ནི་ཕེ་སྒམ་ཡུལ་ལ་ལེབ། ཏེ་ནེ་ཨི་རུ་ཏེ་ནེ་སྐུ་ཞབས་ཏེ་ནེ་བློ་བཟང་ཕུན་ཚོགས་ལེ་ཚས་ནི་ང་ཞ་ཞུན་ཅིག་དང་ཨིན། ཚང་མའི་སང་སྔུན་ལ་ཉེ་རང་སྒྲིག་རིམ་མི་ནང་དགའ་བསུ་ཞུན། ཇུ་ལེ་བློ་བཟང་ལེ། ཇུ་ལེ། ད་ཨི་ཉེ་རང་ཚས་པེ་ན་དག་ས་སྣ་ཚོགས་སེ་ཏེ་ནེ་ཉེ་རང་འཇམ་ཚོད་བ་ཏེ་དུག་གོང་ལེ། ཏེ་ནེ་དམིགས་བསལ་ཅོས་ཏེ་ཏེ་ནེ་ང་ཏང་དག་ས་སོ་ནམ་པའོ་ནེ་ང་ཏང་དུས་སོ་མེ་ཏེ་ནེ་ཡང་ང་ཏང་རྒྱུ་ནོར་ང་ཏང་བད་ཅེས་སེ་ན་གཟིགས་ན་ཏེ་ནེ་ང་ཏང་ཝ་ཊར་མི་ལོན་ཀ་བ་ཟ་གོན་ཞུ་ཡན་གོང་ལེ། ད་ཟ་གོན་བད་གེ་ཏེ་ན་དག་ས་ང་ཏང་ཕེ་སྒམ་ཡུལ་ལ་ཏེ་ནེ་སོ་ནམ་པའོ་ནེ་མ་ཏེ་ནེ་ང་ཏང་ཡར་རྒྱས་ཅོ་ཟ་ཏེ་ནོག། ཏེ་ནེ་ཉེ་རང་ཨི་ཀ་ཟ་གོན་མ་མང་པོ་བད་ད་ཟ་ཏེ་དུག། ཚང་མའི་སང་སྔུན་ལ་ད་ཡོད་མོལ་ལ་ཟ་ན་དང་པོ་ཨི་ཟ་གོན་བོ་ང་ཏི་ལེ་ཨ་མ་ནེ་བད་ཅེས་སེ་ལོབ་ཞིག་མེད་པིན་པ་འོང་ལེ། དང་པོ་ཉེ་ཞེ་ཀ་ལོ་ཞིག་ན་བད་ད་ཟ་ཏེ་པིན་ལེ། ཏེ་ནེ་ཡུ་ང་ཞེ་གོ་མ་ཁོ་རང་ང་ཞ་ཏེ་ནེ་ལོ་གསུམ་བཞི་ལྔ་ཞིག་ངན་ཇེ་ཡ་ལེ། ཀ་ས། ཨེ་ཕ་རེ་ལེ་ཕྱོགས་ན་ཏེ་ནེ་ང་ཞ་ཡུ་ཁོང་ལོ་གཅིག་ཏས་པིན་ཚུགས་ཡ་ལེ། ཏེ་ཨེ་ཕ་རེ་ལེ་ཕྱོགས་ན་ང་ཞ་ཡུ་ཏང་ང་ཛད་ལེ། ཏེ་ནེ་ཁོང་ནི་ཏེ་ཟུག་ཤིག་ག་ས་ལ་ཛད་འཇིགས་ཏེ་ད་ཁོང་ཨི་ཟུག་ཆེན་ང་ཞེ་གོ་མ་ཏོབ་ཟེར་པ་ང་ཞེ་ཡུལ་ལ་ཏབ་ཁན་མ་ན་མ་ཡོང་ཟེར་ལེ། ཡ་ཡ་ལེ་ཀ་ས། མ་ཡོང་ང་ཅིག་ཏེ་ནེ་ཁོང་མོལ་ལ་རག་གི་ཤུ་གུ་ནང་ས་བོན་བོ་ང་ཞེ་ཏང་ཏེ་ནེ་ཞིང་བོ་ཉེ་ཞེ་ས་ལ་ལ། ཡ་ཡ་ལེ། ཏེ་ཏེ་ཀ་མ་དོད་ན་མ་དོད་ཏེ་ཏེ་ནེ་ཕེད་པོ་ང་ཞ་ཨི་ཟུག་ཆ་ཅེ་རག། ཕེད་པོ་ཉེ་ཞ་ཨི་ཟུག་ཆ་ཅེ་རག། ཏེ་ཕི་ཡ་ཏེ་ནེ་ཨི་ཟུག་ཉེ་ཨི་ཟུག་ཆ་ཅེ་མེ་ནག་མོལ་པ། ཏེ་ནེ་ང་ཞ་གྲོང་པ་བཞི་ཞིག་གི་ཏས་པིན་ཡ་ལེ། ཡ་ཡ་ལེ། གྲོང་པ་བཞི་ཞིག་གི་ཏས་པ་ཏེ་ལོ་ལ་མ་ན་ཁོ་རང་ཨི་ཟུག་ཤིག་ཟེར་ནང་མ་ན་རྒྱལ་ལ་སོང་ཡ་ལེ། ཝ་ཊར་མེ་ལོན་མ་ན་ལྡེ་མོ་སོང་ལེ། ཀ་ས་ཇུ། དྲག་པོ་སོང་མ་ན་ཆེན་མོའང་སོང་ཡ་ལེ། སོང་པ་ཏེ་ནེ་ལོ་གཉིས་ཙོགས་པོ་ཏེ་ནེ་ང་ཞེ་ཡང་མི་བི་ཡ་ཟུག་ག་མར་ཀེཊ་བར་ཀེཊ་ལ་ད་ཁོ་བཙོང་བ་ཀ་ན་ལེ་མ་བཙོང་ཅེས་སེ་ཤེས་ཙང་མེད། ཏེ་ནེ་ཀ་ས་ཇུ། མ་རྩ་ཅན་ཨི་ཟུག་ཅི་ལོ་ལྡེ་མོ་ཞིག་ཚོར་སོང་པ་གཉེན་དྲུང་ནང་ཡུལ་པ་ཙོགས་རིག་ག་བཏང་སྟེ་ནང་ལོ་གཉིས་ཙོགས་ཤིག་འོ་ཟུག་ཤེས་བུད་སོང་ཡ་ལེ། ཀ་ས་ཀ་ས། ཚོང་ལས་སི་ཐོག་ཨིན་ན་ང་ཏང་ཙེག་ཅོ་ཟ་ཅེས་པོ་ཏེ་ནེ་ལ་དྭགས་པ་ནང་གོ་མ་རྒྱུས་ཤིག་ཡང་མེད་པེ་ནོག་ལེ། ད་དག་ས་ང་ཏང་ཨི་ཟ་གོན་གུན་བིང་སྟེ་ལོ་ང་ཏང་ཁ་ཅིག་ཤིག་ཡོད་དོང་ལེ་ག་ལེ། ད་ཉེ་ཞེ་དག་ས་ང་ཡ་ཚ་སེ་ག་ལེ་བ་ནང་ཡ་པོ་ཏེ་ང་ཡ་མཐོང་དུག་པ། ཏབ་ཅེས་སི་ཚིར་ཀ་བོ་ཙ་པིག་ཡང་སོ་སོ་ཞིག་དུག་གོང་ལེ། ད་ཡུ་ར་ཞིག་ཙོགས་ཤིག་ཅོ་ཟ་ཏེ་ཨིན་ན་ཉེ་ཞེ་པོ་ལི་ཐིན་ཤོག་ཏེད་ནག་པོ་སལ་ཏེ། ཏེ་ནེ་ཏེ་ན་ཙུགས་ཏེ་ནང་ཕར་ཚུན་ལ་ཨི་ང་ཏང་ཟ་གོན་གུན་བིང་སྟེ་ཡོངས་ཏེ་ཆགས་ཏེ་དུག། ཧ་ལ་ལེ། ད་ཨི་ཚིར་ཀ་ཞིག་སྐོར་ལ་མོལ་ལ་ཟེར་ན་ད་ཨིན་ན་ཕེ་སྒམ་ཡུལ་ལ་ང་ཏང་ཟ་གོན་བོ་མང་ཞིག་རྒྱལ་ལ་ཆ་རུག་པ་འོང་ལེ། ད་ཉེ་ཞ་ཨི་བོ་ང་ལ་ཏབ་ཅེས་སེ་ཉེ་ཞ་ཨི་བོ་ན་མཐོང་ངོམ་ཤོད་དེ་ནོག་ཀ་ཟུག་ཤ་ཏབ་བ་ཟད་གོས་གོ་མ་ནམ་ཅིག་གོ་ཟུག་ཅོ་ཟད་གོས་ཞ་ཨིན་ན་ང་ཏང་ཆུ་ཟེར་ར་ཙོགས་ལུད་ཟེར་ར་ཙོགས་གུན་ཀ་ཟུག་ཤ་སལ་ཆ་སོང་ལེ། ཨི་ཏབ་ཚུལ་ལི་ཚིར་ཀ་འོ་གོ་མ་ང་ཞ་ཁོང་ཤ་ད་ཅིག་ན་ང་ཞ་མ་ན་ཨི་ཟུག་ཤིག་ཚོར་ཡ་ལེ། ཚོར་ར་ཅིག་ན་ཡུ་ར་ཨི་ཟུག་ག་ཅོ་གོ་ས་ན་འོ་ཟུག་ཟེར་ར་ཅིག་གོ་མ་ང་ཞ་ཨི་མི་ཁོ་ཨེག་ཙོགས་ཤིག་ཡང་ཡོང་ཟེར་ཡ་ལེ། འོ་ན་འོ་ན་ལེ། ཏེ་ནེ་དང་ཨ་ཟུག་ཏབ་བ་ཅིག་ན་ཨི་ཡུ་ར་ཡུ་ར་ཟེར་ན་ཡ་ནི་ནང་ཟེར་ནོག་པ་ཡ་ང་ཏི་ལི་ནང་བོ། ཀ་ས། ནང་ཨི་ཀ་ན་ཨི་ཀ་ཕུཊ་2་ཙོགས་ཤིག་བོར་ཟེར་ལོ་ཡ་ལེ། ཡ་ཡ་ལེ། ཏེ་ནེ་ཨི་ཁོ་དུག་ས་བོ་ཕུཊ་5་ཞིག་བོར་ཟེར་ལོ་ཡ་ལེ། འོ་ན་འོ་ན་ཞང་ཅང་དུག་པ། འོ་ལེ་ཕུཊ་5་ཞིག། ཡ་ཡ་ལེ། ཏེ་ནེ་ཨི་ཏབ་ཅེས་སི་ཚིར་ཀ་བོའང་ཕུཊ་3་པ་རེ་ནང་ང་ཏོང་མོལ་ལ་རག་ཡ་ལེ། ཀ་ས་ཇུ། ཟེར་པ་ཏེ་ཟ་ན་ང་ཞ་ཨི་མ་ཁོ་ཙོགས་ཤིག་ཡང་སོང་ཡ་ལེ། ད་ཨི་ཟོ་འགྲིག་བར་ཏབ་སེ་ནང་ཀ་ན་དོ་དེ་ན་འོ་ན་ཨི་ཙམ་ཤེས་ས་རྒྱ་ཀོལ་ལ་ཆགས་འོ་ཏོ་ཀོལ་ལ་ཆགས་ཟེར་ར་ཙོགས་མ་ན་ཨི་ཟུག་ཡོང་ཟེར་ཡ་ལེ། ཏེ་བོ་ཡོངས་ཏེ་མི་གུན་ནི་ཏབ་བ་མེད་དང་ཟེར་རན་མང་པོའི་མི་ཏབ་ཅེས་སི་ཨི་ཟུག་ཡང་ཅོ་ཟེར་ཡ་ལེ། ཀ་ས་ཇུ། ཏེ་ནེ་ད་དག་ས་ཏེ་ནེ་ཏབ་ཨིན་ཅིག་ནང་ཏེ་ནེ་ང་ཞ་ཡ་དག་ས་ང་ཏང་གཟིགས་ཏེ་ནོག་ཡ་ལེ། ད་ཨིན་ན་བང་ཇ་ག་ཆུང་ཆ་རུག་ག་ཡ་ལེ། ཀ་ས་འོ་ན་མ་མང་པོ་ཕེལ་ཏེ་ཆ་རུག་ག་ལ་ལེ། མ་ན་མང་པོ་ཕེལ་ཏེ་ལེ། ཟ་གོན་གུན་མ་ནེ་ཨ་འོ་ཤང་ལེབ་ཏེ་མ་ན་ལེ། མ་ན་མི་ཊར་2་ཟིག་ཙོགས་རིག་ཨང་སོང་སྟངས་དུག་ཡ་ལེ། འོ་ཏོ་མ་ན་རྒྱ་ལ་ཨི་ཟུག་ཕེལ་དུག་ཡ་ལེ། ཏེ་འོ་མ་ན་ཡང་གོ་མ་ང་ཞ་ཨི་མ་ཁོ་ཙོགས་སང་སོང་ཡ་ལེ། ཚང་མ་ཡང་ཨི་ཟུག་ཙོགས་ཤིག་ཅོས་ཡ་ལེ། ད་ལུད་པོ་ཉེ་ཞ་ཀ་ཟུག་ཤིག་ག་ས་ལ་ཟ་དེ་ནི་ན། ལུད་པོ་ང་ཞ་གོ་མ་ཨིན་ན་ནང་ཅོས་སང་ཧན་པོ་ལ་ཏང་དེ་ཡ་ལེ། གོ་མ་ནང་པོ་ཅོས་པ་ལེ། ཏེ་ནེ་ལུད་ཏང་སྟེ་ནང་ཨི་ཟུག་བ་ཧོལ་ཏེ་ནང་། ཏེ་ནེ་ནང་ཏེ་ནེ་ཤུ་གུ་ཀས་པ་ལེ། ཏེ་ནེ་ཡང་མ་ན་ལུད་མ་ན་ཏང་མེད་ད་ལེ། མ་ན་སྟིང་ནེ་མ་ནེ་མི་སལ་ཅེས་མ་ན་མ་ཏང་སྤིན། ད་མ་ཏང་སྤིན་ཏེ་ནང་ད་ལོ་ང་ཞེ་ཡང་འོ་ཏེ་ཆུ་ལུད་ཅིག་ཨེག་རི་ཀལ་ཅར་རི་ཕྱོགས་ན་ཆུའི་ལུད་ཅིག་ཅོ་ཁྱོང་ཟེར་ལེ། ཀ་ས། འོ་དོ་ང་ཞེ་ཙ་པིག་ཙ་པིག་ཏང་སྤིན་ཡ་ལེ། གཞན་མ་ན་མ་ཏང་ཨིན་ལེ། མ་ན་རྒྱ་གར་ད་མ་ན་སྤེ་ར་མེད་ལེ། རྒྱ་གར་རི་ལུད་དི་ད་མ་ན་ཟས་མ་ཏང་། ཀ་ས། དག་ས་ང་ཏང་ཞིང་པ་པ་འུན་ལ་ང་ཏང་རྟེན་འབྲེལ་ཅན་ནི་ཞིང་པ་དེ་ཐོག་ང་ཏང་ས་ཞིང་བད་གེད་བོད་མོལ་ཏེ་ཏེ་ནེ་ང་ཏང་དག་ས་འཆར་གཞི་སོ་མ་མང་པོ་ང་ཏང་སྤེལ་ལ་ཟ་ཏེ་ནོག། ཨི་སྐོར་ལ་ཧ་གོ་ནང་སལ་ཏེ་ནོག་ལ་ལེ། ད་སྐྱོད་པ་དག་ས་ཨི་ཟ་གོན་གུན་བདེན་པ་ཏེ་ནེ་ང་ཏང་མ་ཨོར་གེ་ནིག་ཁོ་རང་མ་ནེ་ང་ཏང་མ་ནེ་ཅི་ཟེར་ཅན་ད་མ་ནེ་ང་ཏང་100%་མ་ནེ་ང་ཏང་མ་སྤུས་དག་པོ་ཡོད་ཏེ་ནོག་ལེ། ད་མ་ནེ་མི་མང་སེ་ཁམས་བདེ་ཡང་མི་གནོད་ཅེས་མ་ང་ཏང་རྒྱ་ལ་ཡོད་ཏེ་ནོག། ཏེ་ནེ་ང་ཏང་ར་ལ་དྭགས་ལ་ཐོན་པ་སང་ས་ཆ་ཐོན་པ་ཙམ་ཞིག་ང་ཏང་ཐོན་ཏོག་ཙོགས་ང་ཏང་མིན་ནང་ཏེ་བོ་མ་ནེ་ང་ཏང་བཅུད་ཅན་ཡོང་ནོག་ཞུ་རུ་གོང་ལེ། ད་ཨི་བོ་ཏེ་ནེ་ལུད་དེ་སྟིང་ནེ་ད་ཉེ་ཞེ་ཀ་ཙ་སྤོ་སི་ཚུལ་ལ་ས་ལ་ཟ་ཏེ་ནོག་ཡ་ཨིན་ན་ས་བོན་ཅིག་ཉེ་ཞེ་ཚུགས་ཀ་ཟ་ཏེ་ན། གོ་མ་ལོ་བོ་ང་ཞ་ཁོང་ངི་ས་སྤོ་ ཅོས་ཏེ་ཏང་ཟེར་ཡ་ལེ། ཡ་ལེ། ས་སྤོས་པོ་རྒྱལ་ལ་ཆ་ནོག་ཟེར་ཨིན། གོ་མ་ལོ་གཉིས་ཙོགས་པོ་ཏེ་ནེ་ང་ཞ་རང་ཨིན་ནེ་ཀ་སྟེན་སྟེན་ཁྱོངས་པ་ས་སྤོས་སི་སང་ས་བོན་པོ་ཏང་ན་ཧྲད་ཆེ་ཆ་ཡ་ལེ། ཡ་ཡ་ལེ། ས་སྤོས་པོ་ཡང་ཨི་ཀ་ཨ་ཀ་ན་ཨི་ཀ་བུད་ཁྱོངས་ཙུག་ག་ཅིག་ནང་ཙ་པིག་ཁོ་ཉི་ད་ཙོགས་ཤིག་ཆ་རུག་ཡ་ལེ། ས་བོན་པོ་ཁོ་རང་ཏ་བ་ཙོགས་ཏེ་མ་ན་ཆ་མི་ནུག་ལེ། མ་ན་ང་ཅན་ཆ་རུག་ཡ་ལེ། འོ་ན་འོ་ན། ས་བོན་པོ་ཨིན་ན་ཁོ་རང་ཟ་གོ་ནེ་ས་བོན་པོ་ཡང་ངེ་ཞེ་ལོགས་ཏེ་ཙུག་ག་ཟ་ཟ་ད་ཡང་ས་བོན་སོ་སོ་ཁྱོང་ང་ཟ། ཨིན་ན་བང་ཏབ་ཏབ་བེ་དེ་ལེ། ཡང་མང་ཆེ་ད་ཡང་ང་ཏང་ར་ཡང་ཨི་ཟུག་ཞིག་ཆེ་ན་དོ་དེ་ན་མི་དོ་དེ་ར་ཙོགས་ལ་ཡང་ཉོས་ཏེ་མང་ཆེ་རེ་ཁྱོང་དེ་ལེ། ཨེག་རི་ཀལ་ཅར་རི་ཕྱོགས་ནང་ས་ལེ་དེ་ལེ། དེ་ནེ་ཨེཕ་ཨར་ཨེལ་ལི་ཕྱོགས་ནང་ཁྱོང་དེ་ལེ། ང་ཞེ་མང་ཆེ་ཉོས་ཏེ་ཁྱོངས་ཏེ་ནོག་ལེ། དོ་དོ་དུག་ལེ། ང་ཏི་ཏབ་ཁན་བོ་མགྱོགས་ས་རིག་སྐྱེ་རུག་ཡ་ལེ། ཨའོ་ཙ་པིག་འགོར་དུག་ཡ་ལེ། འོ་ན་འོ་ན། ཡང་ལྕི་ན་ཙ་ཅིག་འོ་ཡང་ལྕི་ན་ཕ་རག་ཆ་ཏིག་དུག་ཡ་ལེ། ད་ཧོལ་ཅེས་ཧོལ་ཅེས་ཅང་མེད་པ་ནོག་རྩ་ལ་ནེ་སྐལ་ལ་སང་ཡོད་ཏིག་མི་རུག་ཅེས་ཟེར་ན་ཡོ་མལ་ཅིང་ཙོགས་ངེ་ཞེ་ཅོ་ཟ་ཏེན་ཏེ་དུག་པ་ལ་ལེ། ཀ་ས་ལེ། འོ་ཏོ་ད་མ་ན་མེད་དེ་ནོག་མ་ན་ཨི་ཟུག་སོང་སྟེ་ནོག་ཡ། ཀུ་ལི་གཉིས་པའོ་ཆུ་ཡ་ལེ། ང་ཞ་རང་བཞིན་ནི་ཕེ་ཆུར་ཀོ་ནི་ནོག་ང་ཏང་ཚང་མ་ལ་ཐུག་རྒྱུ་ཟིན་ནོག་ལ་ལེ། ཆུ་བང་ཁོ་མ་ན་སྐམ་གོས་དུག་ག་ལེ། ཏེ་ནེ་རྩ་བང་ཨ་བེ་ཏེ་ན་ཁོའི་ཀ་བོ་ཏ་བེ་ཏེ་ནེ་ཀ་བེང་ཅིག་ཆུང་ཅིག་སྟོར་ཅེས་མ་ནེ་བ་ཀི་ཚང་མ་ཁོ་ཤུ་གུའི་ནན་བོར་པ་ཡ་ལེ། ཏེ་ནེ་ཆུ་བང་ཀ་བོ་ང་ཏི་ཨ་ཚ་སྐང་བོ་ལ་ཞག་བདུན་པར་ལ་ཏང་ཟེར་ཁན་བོ་ཡུ་14་ཙོགས་ས་ཙུ་ཙོགས་ཏང་ནང་འགྲིག་དུག་ཡ་ལེ། ཀ་ས་ཇུ་མ་ལེ་མོ་རག་ད་ཉམས་མྱོང་ཀ་ཟུག་ཞིག་ལུས་ད་ཨི་བེ་ན་ང་ཏ་ཅ་ལག་སོ་མེད་གི་ནོག་པ་ཞིང་བད་པ་ནེ་ཕི་ཡ་འོང་ལེ། ད་ངེ་ཞེ་ཕེ་སྒམ་ཡུལ་མན་པ་ཡང་ང་ཏ་ལ་དྭགས་སི་ཞིང་བད་པ་སོ་ནམ་པ་འོ་ནེ་ཡང་སྒམ་ཡུལ་གུན་ལ་ཏབ་ཉན་ཅེས་ཨིན་ནོག་ལེ། ད་ཨི་ཀ་ན་ཁེ་ཏེ་མ་ན་མང་པོའི་ཏབ་བང་ཏབ་སྟེ་ཡོད་དེ་ལེ། ཀ་ས། ད་ཏེ་བས་སང་ཁག་ཆེ་རིག་ངེ་ཨི་མར་ཀེ་ཊི་སྐོར་བོ་ལ་ཅིག་གང་ཙ་པིག་མོལ་ནང་ཀ་ས། ས་མ་རག་ཡ་ལེ། འོ་ན་ལེ། ཏོ་གོ་མ་ང་ཞེ་དང་རེ་མོལ་ལ་མི་རག་ལེ། ང་ཞེ་ལོ་གཉིས་ཙོགས་པོ་ཨི་ཟུག་ཏེ་ནེ་མང་སྟེ་ཆེན་མོ་ཆ་ཁན་བེ་ཡ་ལེ། ཀ་ས། ང་ཞ་བ་ཟར་ལ་མ་ན་འགྲིམ་ཐུབ་བ་མི་ནུག་ཡ་ལེ། ཡ་ཡ་ལེ། ཅོ་ཟེར་ནོ་མ་ན་ད་ཆེན་མོ་ནང་ཆེན་མོ་ཀི་ལོ་12་རིག་ཨང་སོང་སྟང་ཡ་ལེ། རེ་རེ་ཡ་ལེ་མ་ན། ཡ་ཀ་ས་ཀ་ས། འོ་ཏེ་བེ་ང་ཞ་མ་ཀག་སོ་སོང་ཡ་ལེ། ཡ་ཡ་ལེ། ཏེ་ནེ་ད་ནང་ལོ་གཉིས་གསུམ་པ་ན་ཕ་ལ་ང་ཞ་དམག་མི་ཁྱེར་ར་ཛད་ཡ་ལེ། སི་པེ། ཏེ་ཀ་ན་ང་ཞ་མ་ཕེ་ད་ཧྲན་ཏེ་སོང་ཡ་ལེ། ཀ་ས་ཇུ། དམག་མི་ཁྱེར་ཁན་བེ་ཁོ་དམག་མི་ཙམ་ཞིག་ཡང་ཆེན་མོ་ཡོད་ནང་རྒྱལ་ལ་འགྲིག་དུག་ག་ལེ། འོ་ན་འོ་ན་ལེ། གོན་ལ་ཆེན་མོ་ང་ཏི་མར་ཀེ་ཊ་ལ་ཅབ་ཁྱེར་ར་ཅིག་ནང་མི་གུན་ཐོང་ཏེ་ནང་འགྲོགས་ཆ་རུག་ག་ལེ། ཨི་ཟོ་ཅིག་ཀ་ན་ཁྱེར་ཨིན་ཟེར་པ་ཧ་ཏི་པ་བའང་བོར་ར་མི་ནུག་ག་ལེ། ཀ་ས་ཀ་ས། འོ་ཏེ་བེ་ང་ཞ་སྐུ་དྲིན་ཆེན་མོ་སོང་ལེ། ན་ནིང་ན་ཕ་ལ་ཏེ་ནེ་ན་ནིང་མ་ན་ཨི་ཟུག་མང་པོ་བོར་རང་མ་བོས་ཊན་5་ཞིག་ཙོགས་ཤིག་བོས་པ་ཏེ་འོ་ནི་མ་ན་ཁོ་རང་ཕེ་ཕེ་ཀ་ན་གང་སོང་། ཀ་ས། ཏེ་ནེ་ད་ལོའང་ང་ཞེ་ཞུ་བ་ཞིག་ཕུལ་ཏེ་ཡོད། དམག་མི་བོར་ཏེ་ཡོད་ན་ནི་མེད་ན་ནི་ཏེ་ནེ་ང་ཞ་མར་ཀེ་ཊ་བོ་རང་ཀག་སྤོ་རིག་ཆ་རུག་ཆེན་མོ་ཆ་ཁན་བེ་ཡ་ལེ། ཀ་ས་ཀ་ས། སྟོན་ཐོག་ཅིག་བ་ཏེ་ནང་པེ་ནེ་ན་གྱུར་ཅེས་ཟེར་ན་ང་ཏ་ཨི་ར་ཚོང་སྡེ་རྒྱ་ལེགས་མེད་ཅེས་པེ་བཞག་སྟེ་ཙ་ང་ཏ་སྐལ་ལ་ཡོད་དེ་ནོག་འོང་ལེ། ད་ཅི་ན་ང་ཏ་དག་ས་འུ་ཞུ་ང་ཟེར་རྒྱུ་ར་ན་ཉམ་པོ་ཨི་སྐལ་ལ་བར་དོ་ཚང་མ་ང་ཏ་སེལ་ཅེས་སེ་རེ་བ་ཨིན་ནོག་པ་འོང་ལེ། ད་ཤོད་པ་བློ་བཟང་ལེ་ཨི་བོ་མོལ་ལ་ཟེར་ན་དག་ས་ང་ཏ་ཨིན་ན་ཟ་གོན་ཆེ་ཆུང་མ་མང་པོ་དུག་པ་འོང་ལེ། ཆགས་ཏེ། ཡུན་ཆུང་གུན་ད་བོ་ཆེན་མོ་ཚོས་ཏེ་ཨིན་ནོག་དག་ས་ཚོས་ཅེས་སེ་དུས་པོ་ལེབ་ཏེ་ནོག་མ་ནོག་20་ཞིག་ན་20་25་ཞིག་ག་མ་ནེ་ཚོས་ས་མི་ནུག་ཡ་ལེ། ཡ་ལེ། ཁོ་ཙ་པིག་གོ་ཏོ་སི་ཟན་བོ་ཆུང་བ་རིག་ཆ་རུག་ཡ་ལེ། ཀ་ས། འོ་ཏེ་དག་ས་ང་ཏི་ཟུག་ག་ད་མི་ཞིག་ག་ཐོང་ན་ཚོས་ཏེ་དུག་པ་ཆེན་མོ་དུག་པ་ཟེར་དུག་ཡ་ལེ། ཆེན་མོ་ཙམ་ཞིག་ཆེན་མོ་ཆ་ནང་ཁོ་འོ་ཟོ་ཅེ་མ་ནེ་ཚོས་ས་མི་ནུག་ཡ་ལེ། ཨ་ག་སི་20་ན་25་ཞིག་བྱུང་བའི་རྒྱ་ལ་ཚོས་དུག་ཏེ་ནེ་ཙ་པིག་ཁོ་ཏོ་དུག་ཡ་ལེ། སྣ་ཐུང་ང་རིག་དུག་ཡ་ལེ། ཀ་ས། མ་མང་པོ་ཏེ་ང་ཏི་དགུན་ལ་བོར་ཨིན་ཟེར་ར་ཙོགས་ཏེ་ཟུག་པོ་མང་སྟེ་ཉན་ན་མི་ནུག་ཡ་ལེ། ད་ང་ཏང་ཡང་ལོ་ཀལ་སོང་པ་ཨིན་ན་ཀ་ཟུག་ཞིག་ཨིན། ཀ་ས་ཇུ། འོ་ཏོ་དུག་ལེ། ཙ་པིག་སྣ་ཐུང་ཙོགས་ཤིག་དུག་ཡ་ལེ། སེབ་ཊེམ་བར་ཨོག་ཊོ་བར་ཙོགས་ཤིག་ན་ཚར་གོ་ས་ཀྱག་པ་ལེ། འོ་ཀ་ས་ཀ་ས། བོར་ཉན་ན་མི་ནུག་ཡ་ལེ། ཨི་ཀ་ན་ཙེ་ཅ་ད་ཅད་ལེ་ཁོ་ཙ་པིག་ཀག་སྤོ་རིག་ཆ་རུག་ཡ་ལེ། ཀ་ས་ཇུ། ད་ང་ཏང་ལ་དྭགས་པ་ནེ་ཕི་ཡང་སོ་མ་ནོག་ངེ་ཞ་ཁྲོམས་ལ་ཨི་ཙོགས་སྐུ་ནེ་ངེ་ཞ་ཙོང་ང་ཁུ་ཏེ་སྐྱོད་ཟ་ནེ་མི་མང་སྐུ་ནེ་ཅི་མོལ་དུག་ལ་དྭགས་པ་མི་མང་སྐུ་ནེ་ཟ་གོན་བོ་ང་ཏི་ལེ་ཡང་མི་ན་ཚུགས་མོལ་དུག་ལེ། རྩ་སི་ད་ལོ་ནང་ལྔ་པེག་སོང་སྟེ་ནོག་ཡ་ལེ། མ་ན་ཁོ་རང་མི་གུན་ཡང་དག་ས་ཏི་ཡང་ཏི་རུ་བ་ལེ། ཀ་རེ་ཕེ་ཕེ་ཟ་གོན་བོ་མ་ན་ལེབ་མ་ལེབ་པ། འོ་ན་འོ་ན། ད་རང་ཁྱོང་བ་མེད་ད་ཟེར་རིན་ཅིག་ཁོ་རང་ཧ་ཏི་ཀ་འོ་ང་ཏང་ཚོད་མེད་ཧ་ཏི་བུ་ག་པ་གུན་ཡང་ཏི་རུ། ཀ་ས། ཡང་ང་ཏང་ངན་དྲུང་ཚང་མ་ཡང་ཀ་རེ་ཁྱི་ཅེ་ཟ་གོན་མ་ན་མ་ལེབ་པ་ཟེར་རིན། ཏེ་ནེ་ད་རུང་ལེབ་ཅོ་དེ་ད་ད་རུང་ཨ་ག་སི་བན་ཅི་ཡ་མ་ནེ་ཚོ་ས་མ་ནོག་ཟེར་ད་ཡ་ལེ། ཀ་ས། ད་ད་ལོའི་ཙོགས་སེ་སྐལ་ལ་འོ་ང་ཏ་ཞུས་བཏང་ན་ད་ཟ་གོན་ཚང་མ་ང་ཏ་ད་ལྡ་ནེ་སྐྱིལ་དུག་ད་སྐྱོད་པ་ཏེ་ནེ་ངེ་ར་ཅི་ཞུན་ད་ཨི་ང་ཏ་ཚོ་ཨི་ད་ང་ཏ་ཁ་ཟས་པོ་ཟ་གོན་པོ་ཧ་ལ་ཨི་བེ་ཕི་ཡ་ང་ཏང་མང་ཆེ་ཕི་ལོག་ཡུལ་གུན་ནེ་ཀ་ང་ཏང་རག་ལས་ཏེ་ང་ཏང་ཨི་ས་ང་ལ་དུག་ག་པེ་ནོག་ལེ། ད་ང་ཏང་ལ་དྭགས་སེ་ན་ཙམ་ཞིག་ང་ཏང་ཨི་བེ་སྤུས་ཀ་གོ་ཤེས་ཞུ་ཏེ་ཙམ་ཞིག་ང་ཏང་ཞིང་བད་པ་ནེ་ཐོན་སྐྱེད་ཅོ་ཉན་ཅེས་ཞུ་ཏེ་ནོག་ལེ། ཡོད་ད་ཅང་ཨི་ཟུག་དུག་ཡ་ལེ། ཨ་ཟུག་མ་ན་ཁོ་མི་དོད་ཅེས་མ་ན་མི་ནུག་ཡ་ལེ། ང་ཏི་ཏབ་ན་ཡུ་ད་ང་ཏང་མ་ན་ང་ཏི་ཅི་ཞིག་འདྲ་ང་ཏང་ཏབ་དོ་ད་མ་ནོག་ཟེར་ར་ཙོགས་པོ་ང་ཏང་ལགས་པ་ང་ན་ཟེར་རིན་དང་དུག་དུག་ཡ་ལེ། ཅི་ཞིག་ཏབ་ནང་དོ་ད་མ་ནོག་ང་ཏི་ཀ་ན་དོ་དིན་ཟེར་ར་ཙོགས་ཅི་ཚང་མ་དོད་དུག་ཡ་ལེ། ཨི་ཟོ་ཊར་མེ་ལོན་གུན་ད་མ་ན་མ་ན་རེ་བ་ཡོད་དང་མེད་པིན། ཨེཕ་ཨར་ཨེལ་ལེ་ཁོ་བཀའ་དྲིན་ལ་མ་ན་ཁོང་ལབ་ཞ་སལ་ཏེ་མ་རྒྱལ་ལ་སོང་། ཏེ་ནེ་མ་ན་མི་དོད་ཅེས་མ་ན་མི་རུག་ཡ་ལེ། ཕས་ཀ་ལས་དོད་དུག་ལེ། མ་ན་ང་ཞ་ཤམ་གུན་ལའང་དག་ས་ཡང་ཇ་ག་ཁ་ཅིག་ག་ང་རང་ཕོན་ནོ་རག་ཨི་ཟུག་ག་ཟུག་ག་ཏབ་ཨི་ཟུག་ག་ཏོབ་ཟེར་རིན། ཟེར་ཏེ་དོ་དང་ཟེར་ཨིན་ཕོ་ནང་ཡོང་བ་རག་ལེ། མ་ན་རྒྱལ་ལ་སོང་མ་དྲག་པོ་ཆ་རུག་ཟེར་ཨིན་ཅིག་ས་ཡི་ཤ་མི་རིགས་པོ་ལ་རྒྱལ་ལ་དོད་ཅན་ཅི་འདུག་ཡ་ལེ། ཀ་ས་ཀ་ས་ད་ང་ད། དེའོ་ནང་ཡང་ཁོ་ཀ་ཟུག་ཇ་ག་ཞིག་ག་དོད་འདུག་ཟེར་ན་པེ་མ་ཙོགས་སི་ག་ཡ་ལེ། ཡ་ཡ། ཞིང་ངི་ཁོ་ཨ་ལི་རྒྱ་གར་ལའང་པེ་མ་ཨེ་ནང་ཡོང་ཅན་ཟེར་འདུག་པ་ཡ་ལེ། གཙང་པེ་ད་མ་ཚང་མ། ཀ་ས། དཔེ་ཅོ་ན་ངས་དག་ས་ཡི་སྐ་སྟོད་ཙོགས་པ་བཏབ་སེ་འདུག་པ་ལེ། ཨོ་ན་ཨོ་ན། སྐ་སྟོད་པོ་ཙ་པིག་པེ་མ་རིགས་ཙོགས་ཤིག་ཡོང་ཅན་ཡ་ལེ། ཀ་ས་ཀ་ས། འོ་དེ་པེ་མའི་ནང་མ་དྲག་པོ་ཆ་རུག་ལེ། མ་ན་མ་ན་ཡང་ང་ཏི་ཞིང་རྒྱལ་ལ་འོ་ང་ཏི་ཨ་ཟུག་ཙོགས་གཞུང་ཙོགས་ཤིག་གི་ཟུག་གུ་ནེ་ཀ་ཙ་པིག་དོད་ད་མི་ནུག་ཡ་ལེ། ཡ་ཡ་ཀ་ས། ཁོ་པེ་མ་རང་ཤེད་ཆ་རིག་པེ་ནང་མ་ན་ཁོ་རང་ང་ཟུག་ཡང་མོ་ས་ཡང་མོ་རེ་གོ་ཤེས་ཟིན་ཅེས་འདུག་པ་ལེ། ཀ་ས་ཀ་ས། འོ་དོ་མ་དྲག་པོ་ཆ་རུག་ཡ་ལེ། པེ་མའི་ནང་མ་ན་ཡང་ཙ་པིག་པེ་མ་ཡང་ང་ཏི་ས་ཐུ་རིག་ཐེ་ནོག་པ་ལེ། ཨོ་ན་ཨོ་ན། འོ་དེ་ནང་ཡང་ཨིས་ཐོན་ཏོག་གུན་ཡོང་ཐུབ་ན་མ་ན་དྲག་པོ་འདུག་ཡ། ཡང་སུ་ཀ་དེ་ང་ཏང་ཟ་གོན་བད་རྒྱད་ཅོན་ཞུ་ན། ཀ་ས། པེ་མ་ཅན་ནེ་ང་ཏང་ཞིང་ངི་མགོ་ཙོགས་སྐུ་ལ་ཨོ། ཏབ་བ་ཟད་གོ་ཤེས་ཁག་ཅན་ཨིན་ཀྱག་ལེ། ད་ཉེ་རང་ཡོ་ཙམ་པེ་ན་ཚུགས་ག་ཟད་དེ་ནོག་ལེ། ཨིན་ན་ས་སྤོས་ནང་མཉམ་པོ་ཙོགས་ཟིན་ནོག་ཡ་ལེ། ད་ང་ཏི་མར་ཆ་ཨེ་པི་རེལ་ མར་ཆ་ཨོ་ཨེ་པི་རེལ་ལི་བན་ཅིག་ཡ་ཚུགས་ག་ཟད་དེ་ནོག་ཡ་ལེ། ཚུགས་ཏེ་ནོག་ཚང་མས་དེ་ན། དེ་ནས་ཨ་ཟུག་ད་ཁོ་ཨེ་པི་རེལ་མའི་གུན་ནས་ཡ་ཚུགས་ནང་སྟོ་བ་མི་ནུག། ད་ཡང་ང་ཏང་རིངས་ཏེ་ན་ང་འདི་ག་ཚུགས་པ། ཁོ་ཚད་པོ་ལེབས་ཏེ་མ་ནེ་ཁོ་ལྡན་ཐུབ་པ་མི་ནུག་པ་ལེ། ང་ཏང་རིངས་ཏེ་ན་ཡང་ང་ཏང་ཅི་ཞིག་འདྲ་རིངས་ཏེ་ལ་འོར་བ་འོར་ཚུགས་བཏང་འདུག་པ། ལེ་ཀིན་ཨིན་ན་ཇུན་ཇུ་ལའི་གུན་ནི་ནང་ཁོ་མ་ནེ་ཁོ་མ་ནེ་ཅི་ཅོ་ནང་ལྡན་ན་མི་ནུག་ཡ་ལེ། ཇུན་ནི་གུན་འདྲ་ཡང་ཚུགས་ནང་ང་ཏང་ཨེ་པི་རེལ་ཡང་ཚུགས་ཀ་ནང་འདྲ་འདྲ་ཡོང་འདུག་ཡ་ལེ། ཀ་ས་ཅུ་ཀ་ས། དེ་ཙམ་ཞིག་ཚད་པོ་མ་ནེ་བབ་མ་བབས་པ་དེ་ཙམ་ཞིག་མ་ནེ་མ་ལྡན་ན་ཨིན་ཀྱག་ལེ། ང་ཏང་ཞིང་པ་དེ་ལས་ཅོ་ནང་ས་ཞིང་དོ་རྒྱ་དེ་ཀ་བིང་ཏེ་ལས་ཅོ་ནང་མཉམ་པོ་དག་ས་ང་ཏང་མི་མང་སྐུ་ནེ་དེ་འོ་སྐལ་ལ་བྱུང་བ་ནོག། ནང་མི་ཉུང་ཡོད་ང་ཞ་མི་མེད་ཧ་ལ་ལེ། དེ་ཚོ་ང་ཏང་སྐལ་ལ་ཞིག་ཡོང་འདུག་པ། ད་ཨི་ཙོགས་ཟ་གོན་གུན་བད་རྒྱད་ཅོ་ན་མི་མང་མང་པོ་ཞིག་གོ་ཤེས་མི་རུག། ཅི་ཞུ་ན་ཨིན་ན་རྩྭ་ལན་འཐེན་ཅེས་སེ་བར་དོ་མི་རུག། ཡ་ལུད་མང་པོ་ཞིག་སལ་ཅེས་སེ་བར་དོ་མི་རུག་འོང་ལེ། ད་ཡང་ཚ་སྐུ་ནེ་སང་ད་ལ་ཙོགས་འདུག་པ་ལེ། མལ་ཆིང་ཙོགས་པོ་བཏང་སྤ་སང་སྐྱོད་པ་སང་དེ་ཉེ་རང་ཅི་ཞུ་ན་ད་ཞུ་ནུ་ལ་ལེ། ཨི་ཙོགས་སེ་ང་ཏང་ཁ་ཟས་གུན་བད་ད་ཟད་དེ་ང་ཏང་ཚོགས་པ་ཙོགས་ཚུགས་ག་ཟད་དེ་ང་ཏང་ལས་ནི་ཐོན་སྐྱེད་ཅོ་དེ་ཕི་ལོག་ག་གལ་ཆེ་དེ་ཀ་ནེ་ང་ཏང་ཡོང་སྒོ་སྤེལ་ཅེས་སི་ཕི་ཡ་ཡུ་ང་ཏང་ཉན་ཅེས་སི་ན་ཐབས་སྐུ། མུ་ལ་ཟིམ་ཡོད་ནའང་མུ་ལ་ཟིམ་གུན་ང་ཏི་དག་ས་ཁོ་མུ་ལ་ཟིམ་ང་ཏང་ཨོ་ཕིས་ལ་སྐྱོད་ནའང་སྐྱུ་ཞིག་ཀ་མ་ནེ་སྐྱོད་ད་མ་ནོག་ལེ། ཀ་ས། དེ་ནེ་ག་རི་ནི་ཁོ་དག་ས་ཚང་མ་ལ་རང་རང་ཡོད་དེ་ནོག། ཡོད་པ་སང་ན་ཡུ་བད་ན་ཡ་ལེ་མ་ཕེ་ད་འདུག་ཡ་ལེ། མ་ན་ཁོ་ཆུའང་མ་ལབ་སྐམ་གོ་ཤེས་ཡ་ལེ། དེ་ནེ་རྩྭ་ལ་ནང་ཕུད་གོས་མེད་ཁན་ལེ། ཀ་ས། དེ་ནེ་ཁ་ཟས་པོའང་སོ་མ་ཞིག་སོང་བ་ལ་ལེ། ཅང་ང་ཏང་གཟུགས་པོའི་ཕིའང་མ་ན་ཕན་པོ་ཞིག་ཡ་ལེ། མ་ཨི་ཟུག་བདེ་མོ་འདུག་བསམ་མ་རག་ཡ་ལེ། ང་ཏི་བད་ནང་ད་ང་ཏང་ཨ་ཟུག་ཁོ་ཞིང་མུ་ལ་ཟིམ་ཅིག་ཨིན་ཟེར་ཏེ་འདུག་སྟངས་ན་ནི་ཁོ་ཀ་ན་ཁོ་ལམ་ཨི་ཟུག་ཅོ་ཅེས་མ་ནོག། མུ་ལ་ཟིམ་ཨིན་ཨིན་ནོག། ང་ཏང་ཞིང་བད་པ་ཞིག་གི་ཕྲུ་གུ་ཞིག་ཞིང་བད་པ་ཞིག་གི་ཨི་ཟུག་ཞིག་མུ་ལ་ཟིམ་ལྡན་ཏེ་ནོག་ལ། ཀ་ས་ཞུ་ཀ་ས། ལྡན་པ་ན་ང་ཏང་ཡུ་ཙ་པིག་ཅིག་ནང་ཅིག་ནེ་ནིན་ཆ་ན་རྒྱ་ལ་མ་ནེ་མ་ན་ངས་མི་ནུག་བསམ་མ་རག་ཡ་ལེ། ཀ་ས། སུ་ཞིག་ཡང་བད་ད་ཛད་ལེ། ཁོ་མ་ན་ཆུང་ཅིག་ག་ཡ་ལེ། མ་ན་ཅང་ཆེན་མོ་བད་གོས་སང་མི་ནུག་ཡ། དག་ས་ང་ཞ་རང་ཉེ་ཞ་རང་གཟིགས་ཏེ་ནོག། ཨི་ནང་ཕུད་10་པ་ནང་ཅིག་བཏབ་སྟངས་ནང་མ་ན་ཟ་གོན་20་རིག་ 30་རིག་བིང་ཆ་རུག་ག་ལེ། ཀ་ས་ཇུ། དེ་ཚོ་ཅིག་ཆ་ཅིག་རང་བོ་པོ་ཏམ་མ་ན་རྒྱ་ལ་ཅོས་ཏེ་ཆ་ཅན་ཅིག་འདུག་ག་ལེ། ཀ་ས་ཇུ། འོ་དོ་མ་ཨི་ཟུག་ཁག་ཅན་འདུག་ག་ལེ། ངེ་ཞ་སུ་ཞིག་གི་བད་ནང་ཡ་ལེ། དེ་བོ་མ་ན་ཨི་ཟུག་མི་ནུག་ཡ་ལེ། མང་སྟེ་ང་ དེ་ན་ཉེ་རང་ཉམས་མྱོང་ནང་འབྲེལ་ཏེ་འོང་ལེ། ཡང་ཁ་ད་ཞིག་ད་ང་ཏང་ད་ལོའི་ང་ཏང་དུས་ཙོགས་པོ་ད་བུད་ནང་མོ་ཡོང་ཅེས་ཆ་ནེ་ན་ཡང་ཞིང་བད་པ་སུ་ཞིག་གི་ད་བེན་བསམ་སྟེ་ཐུགས་འདོད་ཡོད་ན་ཡང་མང་པོ་ཞིག་ཨི་ང་ཏང་ལས་ཙོགས་ཀུན་ལ་ཙེག་མང་པོ་ཞིག་གི་ཏགས་པེན་ཞུ་རུག་ཡང་ཙེག་མཐར་འཁྱོལ་མ་སོང་ཀ་ནང་ཡོང་འདུག་པ་འོང་ལེ། ཁོང་ལ་ཅི་ལབ་བྱ་ཞིག་ས་ལེན་ཀ་ཟུག་ཤ་ཏ་བ་ཟད་གོས་ལེ། མ་ན་ད་དག་ས་ངས་སྔན་ལ་ཟེར་ར་ཙོགས་ལ་མ་མཐོན་པོ་གུན་ནི་ཀ་ཁོ་ཙ་པིག་ཀག་སྤོ་རིག་སོང་སྟེ་ཨིན་ཅེ་འདུག་ཡ་ལེ། གཞན་མ་ན་འོ་མཐོན་པོ་རིག་ཙ་པིག་ཚད་ཁོ་གོ་ཤེས་ཨིན་ཅེ་འདུག་ཡ་ལེ། ཀ་འོ་ང་ཏི་ཟུག་ཕུ་ང་ཞེ་ཡི་ཏ་མར་ཏོ་ཙ་པིག་ཚད་ཅིག་ཐེ་རུག་པ་མ་ཚང་མ་ཡང་ཟེར་འདུག་ཕེ་ཚད་ཆེ་རིག་རག་ཟེར་ཏེ། འོ་དེ་ཕི་ཡ་བ་ཀི་མི་འདོད་ཅེས་མ་ན་མི་ནུག་ཡ་ལེ། ང་ཞེ་ཏ་བ་ཛད་ཇུ་ཇུ་མ་ན་ཁོ་ཅང་ཨི་ཟུག་མི་ནུག་བར་དོའང་མི་ནུག། ཤམ་ཚང་མ་ལ་ཟེར་རང་ཟེར་ཇ་ག་མང་པོ་ཟེར་རང་ཟེར་སྤིན་ལེ་ཏ་བང་ཏབ་སྟེ་འདུག་ཡ་ལེ། ཤམ་ན་ང་ཏི་ཡ་ཁྲིག་སེ་ན་ཕ་ལ་ཡང་འདོད་འདུག། ཡང་དེ་ནས་ཨ་སྟོག་མ་ཧྲོ་ཟེར་ར་ཙོགས་གུན་ཐོ་རིག་ཡང་སོང་པ། དེ་ནས་ཁོའི་ས་བང་དེ་གུན་ཡང་ས་ཧྲན་ཏེ་རིག་ཡོང་བ་མི་ནུག་ཡ་ལེ། འོ་དེ་རིགས་པེ་ན་ཙ་པིག་ཀག་སྤོ་རིག་སོང་སྟེ་ཅེ་འདུག་ཡ་ལེ། པེ་མ་ཙོགས་པེ་ས་རྒྱུད་པོ་ང་ཞེ་ཡིན་ན་ཕེ་ན་བཏང་སྟེ་ཕེང་ན་བཏང་སྟེ་ཨི་ཙོགས་གུན་རྒྱུད་པོ་ལ་མ་ན་མ་ན་མི་འདོད་ཅེས་སི་མ་ན་ཨི་ཟུག་མི་རུག། ང་ཏི་བད་གོ་ཤེས་ཅེ་འདུག་ཡ། ངེ་ཞེ་གཟིགས་ས་ད་ཏབ་པེ་ང་ཞའང་ཟེར་ཅན་ང་ལ་ཨེ་ཕ་རི་ལེ་ཏོབ་ཟེར་ཟ་ན་ང་ཞའང་འཇིགས་ཟེར་ལེ། འོ་ན་འོ་ན་ལེ། འཇིགས་སིན་ཅི་ཁོང་ཡང་ཁོའི་དེ་ཙམ་མི་ཟུག་ལོ་ཀེལ་ས་ལ་ཟ་དེ་ནས་དེ་ལོ་ཀེལ་ལེ་ཀ་ང་ཞ་གྲོང་པ་ཞིག་ཏས་པ་མ་ན་ཅང་ཕས་ཀ་ལ་སོང་ཡ་ལེ། མ་ན་མི་འདྲ་བདེ་མོ་སོང་ཡ་ལེ། ཐུགས་རྗེ་ཆེ་སྐུ་ཞབས་ས་བློ་བཟང་ཕུན་ཚོགས་ལེ། དེ་ནས་དེ་རིང་ང་ཞ་ཉེ་ཞའི་ཚས་ལ་ལེ་ཕེ་འོང་ལེ། དེ་ནས་དམིགས་བསལ་ཅོས་ཏེ་ཉེ་རང་ཨི་ཀ་ཟ་གོན་མ་མང་པོ་ཏ་བ་ཟ་དེ་འདུག། ཟ་གོན་བད་རྒྱད་དང་འབྲེལ་ཏེ་ཞིང་བད་པ་ལ་ཉེ་རང་མ་ལབ་ཅལ་བདེ་མོ་ས་ལ་ཟ། དེ་ནས་རེ་བ་ཅོན་དེ་ནས་མ་འོངས་པ་ནས་ཞིང་བད་པ་ནས་ཨི་ཙོགས་ང་ཏ་ཡང་ཁ་ཟས་སོ་མ་ང་ཏ་ཏབ་ཅེས་སེ་ང་ཏ་རེ་བ་ཅོན། ཉེ་རང་ཨི་དེ་རིང་དུས་ཚོད་པོ་ཕིངས་ཏེ་ང་ཞ་མཉམ་པོ་ཞལ་ཁྲ་ས་ཉེ་རང་ཐུགས་རྗེ་ཆེ་ལེ། ཇུ་ལེ། ཐུགས་རྗེ་ཆེ། ཇུ་ལེ་ལེ། ཉེ་ཞའང་ཨི་ཀ་སྐྱོད་ཅེས་པོ་ལ་ཐུགས་རྗེ་ཆེ། ཇུ་ལེ།